ໜຶ່ງເດີ ເຈົ້າ ສະບາຍດີເດີ ສະບາຍດີເຈົ້າ ສະຫວັດດີຄ່ະ ເຈົ້າ ເຈົ້າ ຕອນນີ້ ພີ່ນ້ອງ ຕອນນີ້ສາວມີຢູ່ໜ້າດ່ານເນາະ ມື້ນີ້ສາວມີຊິເດີນທາງກັບບ້ານພີ່ນ້ອງ ຕອນນີ້ເອື້ອຍນາງກຳລັງມາສົ່ງນ້ອງເມຍໄປກັບນ້າ ເຈົ້າ ເຈົ້າ ນ້ອງມິວຢາກໄປກັບນ້າໝີຄັບ. ມື້ນີ້ກັບບ້ານແລ້ວພີ່ນ້ອງ ສາວມີຊິໄປທຳທຸລະນຳບ້ານເນາະ. ເພິ່ນຢາກໄປກັບນ້າຄັບ. ໄໜ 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 ໃຜຈະໄປດ້ວຍ ໃຜຈະໄປດ້ວຍ ອ່ະ ລັກກ່ອນ ລັກນ້ອງໝີກ່ອນ ລັກກ່ອນ ກອດກັນກ່ອນ ກອດ ກອດກັນມາ ກອດກັນ ລັກກັນ ລັກກັນເດ້ ຄິດເຖິງນ້ອງມິວ ນ້ອງມິວຄິດເຖິງນ້າໝີໄໝ ລັກໄໝ ລັກໄໝ ມີສິ່ງໜ້າສົນໃຈເຍອະພີ່ນ້ອງ ທຸກຄົນແນ່ ທຸກແນ່ຄື ເພິ່ນຍົກແລ້ວບໍ? ຍົກລົງໄປແລ້ວ. ໄປ ບາດນີ້ສາວມີຊິລົງເຮືອກ່ອນເດີພີ່ນ້ອງ ເພິ່ນຍົກຂອງລົງຢູ່ໃນເຮືອຖ້າແລ້ວ. ໃຜຈະໄປລາວ ໃຜຈະໄປລາວຄັບ? ຍົກມືຂຶ້ນໜ່ອຍ. ນ້ອງມິວຍັງໄມ່ເຄີຍໄປລາວເລີຍ. ຍົກມືຂຶ້ນໜ່ອຍ. ໂຕກ່ອນນະ ຄ່ອຍໄປນະ ໂຕກ່ອນນະ ຄ່ອຍໄປນະ. ລັກ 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 ກອດນ້າກ່ອນ ກອດນ້າກ່ອນ ກອດນ້າກ່ອນ. ນ້ອງມີວິທີກອດແລ້ວກໍຊຸບລົງໄຫຼ່ໃຫ້. ຈ້າ ທຸງ ເຫັນທຸງ. ຈ້າ ທຸງ ຈ້າ ທຸງ. ເກັ່ງ ໄປ ໄປ ໄປກັບແມ່ ໄປໃຫ້ນ້າໝີກັບ ໄປ. ຕົກເດີ ຕົກເດີ. ໄມ່ສົນໃຈແລ້ວ. ອ່ະ ບາຍບາຍ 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 ບາຍບາຍ. ສາວມີກະຈ້ຳບັດແລ້ວລຽບຮ້ອຍແລ້ວພີ່ນ້ອງ ຕອນນີ້ກະກຳລັງໄປຂຶ້ນເຮືອເນາະ. ຕອນນີ້ເປັນເວລາ 11 ໂມງແລ້ວພີ່ນ້ອງ. ລົມແຮງໆ ພີ່ນ້ອງ ບັນຍາກາດເຢັນຂະໜາດເລີຍ. ເລືອກເອົານ້ຳນີ້ ຫວານແນ່ນອນ. ວ້າ ພີ່ນ້ອງເອີຍ ອາກາດເຢັນຄືຍາມໜາວເລີຍຕອນນີ້. ວພີ່ນ້ອງ ຕອນນີ້ກະກຳລັງຈະຂຶ້ນລົດຕູ້ເນາະ. ດຽວສາວໝີຈະໄປຈັບຈອງບ່ອນນັ່ງກ່ອນເດີພີ່ນ້ອງ ໄວ້ພົບພໍ້ກັນຕອນເມືອຮອດບ້ານເນາະ. ອະລ່ອຍມາກ ເມົາບໍ່? ສະບາຍດີພໍ່ແມ່ພີ່ນ້ອງ. ສະບາຍດີເດີພີ່ນ້ອງ. ມາຮອດບ້ານແລ້ວພີ່ນ້ອງ ບັດນີ້ກໍຊິມາເບິ່ງຂອງຕ້ອນຂອງຝາກເນາະ ມາຮອດບ້ານແລ້ວ. ມີຫຍັງແດ່ເດ້ ພີ່ນ້ອງ? ອັນນີ້ ອັນນີ້ຄືຕົ້ນຫວ່ານ ຫວ່ານ ເອື້ອຍນາງຝາກມາໃຫ້ພີ່ນ້ອງ ເອົາມາໃຫ້ປູກຂະຫຍາຍພັນໄວ້ເນາະ ເປັນຫວ່ານຢ່າງດີເລີຍ ຫວ່ານຫ້າມເລືອດພີ່ນ້ອງ ເວລາເປັນແຜເປັນຫຍັງນະດີຂະໜາດເລີຍ. ຫົວເພິ່ນນະພີ່ນ້ອງ ຄັກຂະໜາດເລີຍ. ຄືຫົວອັນຂະໝິ່ນ. ແມ່ນ ຄືຂະໝິ່ນພັນ ຄືຂະໝິ່ນຂຶ້ນນີ້ແຫຼະ. ເປັນສີເຫຼືອງບໍ່? ໂອ້ ປູກໄວ້ ໜ້າຊິເປັນສີຂາວ. ໂອ້ ສີຂາວ. ຫົວສີຂາວ. ສີຂາວ. ຫວ່ານຫ້າມເລືອດເນາະພີ່ນ້ອງ. ແມ່ນ. ເປັນບາດເປັນແຜເນາະ. ແມ່ນ ດີຂະໜາດເລີຍໄດ໋ພີ່ນ້ອງ ເພາະວ່າອັນທົດລອງມາແລ້ວເນາະ ເອື້ອຍນາງເພິ່ນທົດລອງມາແລ້ວ ເພິ່ນວ່າ ປ້າວ່າ ເອົາຫົວມັນນີ້ບໍ່ໄປໃສ່. ເອົາ ເອື້ອຍນາງເປັນແບບເລືອດບໍ່ຢຸດເນາະ. ບັດນີ້ແຫຼະເອົາອັນຜານໆໄປແຊ່ນ້ຳ ແຊ່ນ້ຳຮ້ອນກິນ. ອໍ ແຊ່ນ້ຳກິນ. ຂະໜາດບໍ່ໄດ້ຕົ້ມ ຂະໜາດບໍ່ໄດ້ຕົ້ມເດ້ ຄັນຕົ້ມແຮ່ງດີ ຕົ້ມແບບ ປ້າ ປູກໄວ້ເດີພີ່ນ້ອງເດີ ຂອງດີ ປູກໄວ້ ປູກໃສ່ກະຖາງໄວ້. ຫາບໍ່ໄດ້ງ່າຍໆໄດ໋ ບາງຄົນເພິ່ນບໍ່ໄດ້ແບ່ງເຮົາເດ້. ໂອ້ຍ ຫາຍາກເດ້ພີ່ນ້ອງ ຫວ່ານອັນນີ້ ກໍເລີຍວ່າຈະໃຫ້ອັນແມ່ເພິ່ນປູກແລ້ວຂະຫຍາຍໄວ້. ແລ້ວກໍອັນນີ້ປາຕອງພີ່ນ້ອງ ອັນນີ້ເອື້ອຍນາງເພິ່ນຊື້ໃຫ້ເນາະ ເພິ່ນເວົ້າວ່າເອົາມາໄວ້ໃຫ້ແມ່ເພິ່ນເຮັດ ລາບ ຫຍັງກໍເຮັດພີ່ນ້ອງ ລາບ ຫຼືວ່າເຮັດລູກຊີ້ນກໍໄດ້ເພິ່ນວ່າ. ລູກຊີ້ນປາ. ຄືເຄີຍເຫັນແມ່ເພິ່ນເຮັດຕັບໆ ແມ່ນໆ ນັ້ນແຫຼະ ໃສ່ເຄື່ອງຫັ້ນນະ. ເອົາໂຕນີ້ແຫຼະໃຫ້ເພິ່ນເຮັດດີກວ່າພີ່ນ້ອງ ເຮັດປາໃນໜອງເຮົາຫັ້ນກ້າງໆ. ແມ່ນໆ ແມ່ເຮັດກະແຊບຢູ່ເດ້ພີ່ນ້ອງ ເພິ່ນໃສ່ເຄື່ອງຫຼາຍຢ່າງເລີຍ ແຕ່ວ່າກ້າງ. ໂອ້ ໄດ້ປາອັນນີ້ເສີຍ ຮອບນີ້ກະ ປາຍອນ ປາຍອນ ໄດ້ໜ້ອຍໜຶ່ງ. ອັນນີ້ປາທູ ອັນນີ້ມາໄວ້ແຈ່ວ. ອັນນີ້ເສຍດາຍບໍ່ທັນມື້ລົງວັດ. ຖົງລະ 100. ອໍ ຖົງລະ 100 ປະມານແມ່ນບໍ່ 4 ຂີດ 3 ຂີດ 3 ຂີດ 4-5 ໂຕນີ້ເນາະ. ແມ່ນເນາະ ຄືບໍ່ຮອດເຄິ່ງໂລພີ່ນ້ອງ ປົກກະຕິໂລໜຶ່ງ 180. ນ້ອງເປົາດົມມີຫຍັງກິນໄໝວະພີ່ນ້ອງເນາະ ນ້ອງ ແລ້ວກໍ ນ້ອງເປົາມາເງິນ ປາ ພີ່ນ້ອງ ຂີ້ປາ ເອື້ອຍນາງຝາກມາໃຫ້ພີ່ນ້ອງເອີຍ ປາ ອັນນີ້ຄືອັນເຄື່ອງໃນປາພີ່ນ້ອງ. ໂອ້ຍ ອັນນີ້ແຫຼະພີ່ນ້ອງເອີຍ ແຊບ ໝົກ ພີ່ນ້ອງ ໝົກໝໍ້ ມີກະເພາະປາກັບມັນປາ ຕັບປາ. ພີ່ນ້ອງເອີຍ ຍາມໜ້າໄດ້ແລ້ວກັບເຂົ້າໃຫ້ນ້ອງໆ ພໍດີເລີຍ. ໝົກໝໍ້ຂີ້ປາພີ່ນ້ອງ ແຊບ ໝົກ ໄດ້ອາຫານລົງກ່ຽວເຂົ້າແລ້ວ. ແມ່ນ ແລ້ວກະຂອງໂປດນ້ອງ. ວ້າວ ພີ່ນ້ອງ ປາຈຸ່ມ ເພາະ ອັນນີ້ຄືປາເພາະ ຫັ້ນຈຸ່ມເນາະ ປາເພາະໂຕສ່ຳນີ້ແຫຼະພີ່ນ້ອງ ມັນຊິແຊບ. ແມ່ນ ມັນຊິມັນ. ແມ່ນ. ມັນຊິຫອມ. ເອື້ອຍນາງຫັ່ນເປັນປ່ຽງໃຫ້ເລີຍ ຢ້ານນ້ອງຂົ້ວບໍ່ໄດ້. ແມ່ນ ແລ້ວກໍເອົາເປັນໂຕມາໃຫ້ນຳ ເອື້ອຍນາງເພິ່ນມາໄວ້ໃຫ້ມົກໃຫ້ຫຍັງຫັ້ນນະ. ພີ່ນ້ອງ ເອື້ອຍນາງເພິ່ນເຮັດນ້ຳຈິ້ມມາໃຫ້ນ້ອງຕຸກໃຫຍ່ເລີຍ. ວ້າວ ພີ່ນ້ອງ ຂອງມັກເລີຍ ຂອງຊອບເລີຍ ນ້ຳຈິ້ມປາຈຸ່ມ. ເປັນຕາແຊບ ຂົ້ວສີອັນນັ້ນນີ້ ສີເຫຼືອງ ສີອັນຂຽວ. ອັນນີ້ສີແດງ. ພີ່ນ້ອງ ອັນນີ້ປາ ທອດ ເອື້ອຍນາງເພິ່ນອັນຫັ່ນປານ້ຳຂອງແລ້ວ. ໝັກໃຫ້ແລ້ວບໍ່ນີ້? ໜ້າຊິຍັງບໍ່ໄດ້ໝັກ. ຍັງບໍ່? ເດ້ພີ່ນ້ອງ ມີຫຼາຍຖົງ ເລີຍ ທອດກໍແຊບເດ້ພີ່ນ້ອງເອີຍ. ເອື້ອຍນາງຝາກປາມາໃຫ້ ປາຕອງນ້ອຍກໍມີ. ປາຕອງນ້ອຍ. ອັນນີ້ຄືອັນເອື້ອຍນາງຊື້ເດີພີ່ນ້ອງ ປາ. ໂອ້ຍ ນາງຝາກປາມາໃຫ້. ອັນນີ້ໂຕໃຫຍ່ພີ່ນ້ອງ ອັນນີ້. ນີ້ປາເອື້ອຍນາງຝາກໃຫ້ ປາ. ບໍ່ແມ່ນຊື້ອັນໃນຕະຫຼາດບໍ? ຊື້ໃນກະຊັງເລີຍ ສົດໆເລີຍພີ່ນ້ອງ. ເພິ່ນລ້ຽງຢູ່ອັນບ້ານຫ້ອມ ທີ່ເຮົາເຫັນກະຊັງເຕັມອັນແມ່ຂອງ. ພໍດີມີ FC ເພິ່ນສັ່ງປາຈຸ່ມເອື້ອຍນາງເນາະ 15 ຊຸດ ເພິ່ນໄປຊື້ເຮັດສົ່ງໃຫ້ FC ເນາະພີ່ນ້ອງ. ໄປຊື້ ບັດນີ້ອັນເຂົາເຈົ້າຕັກປາຍາມເຊົ້າ ເອື້ອຍນາງເພິ່ນກໍເລີຍສັ່ງເອົາທີດຽວເລີຍ. ສັ່ງເຜື່ອເລີຍ. ແມ່ນ. ຂອບຄຸນເອື້ອຍນາງຫຼາຍໆເດີ ໃຫ້ເຮງລວຍໆເດີ. ແມ່ນ. ມີໂຊກມີລາບ. ນ້ອງມິວປານໃດເດ້ ຊິມາຢາມເນາະພີ່ນ້ອງ. ພີ່ນ້ອງ ໂອ້ ມີໄຂ່ຢ້ຽວມ້າ ໄຂ່ຢ້ຽວມ້າ ເອົາມາໄວ້ເຮັດອັນຜັດກະເພົາສູ່ນ້ອງກິນເນາະ. ເນາະ ໂຕກຽວຜັດມື້ນະແຊບໆ. ຕອນເຮັດງານຢູ່ໄທ ພີ່ນ້ອງມັກກິນ ມັກກິນຍຳໄຂ່ຢ້ຽວມ້າ ກິນກັບເຂົ້າສວຍ. ພີ່ນ້ອງ ແຕ່ກີ້ໄດ້ຍິນໄຂ່ຢ້ຽວມ້າ ເອື້ອຍໝີຝາກມາໃຫ້ກິນເນາະ ເຂົາເຈົ້າໄປແຊ່ຢ້ຽວມ້າບໍ ໄຂ່ຢ້ຽວມ້ານີ້. ໂອ້ ເອົ້າ ກໍມັນຢ້ຽວມ້ານະ ເນາະ. ເອີ ເຂົາເຈົ້າຄືຄິດຊື່ ຈັກຄວາມອັນ ຄວາມໝາຍແນວໃດ ເອົາມາແນວໃດເນາະ. ເຮັດແນວໃດ ວິທີເຮັດເພິ່ນນະ ເຮັດແນວໃດ? ເໝືອນເອົາດິນ ອັນນັ້ນ ເອົາດິນໃສ່ອະໄລສັກຢ່າງມາໂອບໄວ້ ໂອບໝັກໄວ້ ໝັກຝັງໄວ້ ຄືໄຂ່ເຄັມຫັ້ນແຫຼະເນາະ. ແມ່ນ. ຮ້ານນີ້ຫາມັນຊິແຊບ ມັນຊິມັນ ມັນຊິຫອມ ມັນບໍ່ຄືທີ່ເຮົາຊື້ໃນຕະຫຼາດທົ່ວໄປ ທີ່ມັນເປັນສີແດງ. ເບິ່ງແຕ່ສີມັນຫາ ທຳມະຊາດ. ອັນນີ້ສີແບບຄັກເດ້. ແມ່ນ ຄັກ. ມັນສີແບບເຍີ້ມໆ ຄືຢາງມະຕູມນີ້. ມັນແຊບເນາະ. ລູກລະ 9 ບາດ. ປີກາຍນີ້ຍັງຊື້ລູກລະ 8 ບາດ ປີນີ້ຂຶ້ນບາດໜຶ່ງ. ສ່ຳມັນລາຄາໄຂ່ລຸກທາງຝັ່ງລາວ. ອັນນີ້ຖົງມືພີ່ນ້ອງ ໃກ້ຊິຮອດຍາມກ່ຽວເຂົ້າແລ້ວ ກໍເລີຍຊື້ມາໃຫ້ນ້ອງໆເລີຍ ໄວ້ໃສ່ກ່ຽວເຂົ້າ. ຖົງມື ໃສ່ຄັກຢູ່. ໂລໜຶ່ງ 64 ບາດ. ສາມຄູ່ 20 ຜູ້ໃດ 20 ບາດ. ອັນນີ້ 64 ບາດ. ພໍດີເລີຍນີ້ພີ່ນ້ອງ ຮັກສາເອົາເດີ. ພໍດີເລີຍ ມາກິນ ລອງ ລອງກ່ອງ ຂອງຫວານລ້າງປາກ ແກ້ຄາວ ລອງກ່ອງພີ່ນ້ອງ. ລອງກ່ອງນີ້ເພິ່ນແບບຢາກເສຍໄວ ເນາະ. ໜ່ວຍໃຫຍ່ລະກິນຄັກກິນແຊບພີ່ນ້ອງ. ເບາະທຳອິດເລືອກຢູ່ໄດ້ວ່າຊິເອົາແບບໃດວະ. ໜ່ວຍໃຫຍ່ມັນບໍ່ໜັກເປືອກເດ້. ພີ່ນ້ອງ ໝາກສົ້ມໂອ ສົ້ມໂອ ສົ້ມໂອເອົາມາຝາກແມ່ເນາະ. ແຊບຢູ່ບໍ່ຮ້ານນີ້? ຫວານແຊບ. ເປັນສົ້ມໂອ ສີແດງເຫລອ? ພີ່ນ້ອງ ສີຊົມພູ. ອໍ ສີຊົມພູ. ບໍ່ແມ່ນທັບທິມເດີ. ທິມສະຫຍາມຈະເປັນສີເຂັ້ມໆເລີຍ ແຕ່ອັນນີ້ຈະເປັນສີຊົມພູ. ແລ້ວກະເຂົ້າຕົ້ມໝູພີ່ນ້ອງ ອັນນີ້ເອື້ອຍນາງຊື້ໃຫ້ຢູ່ໂຕ້ລຸງ ເຂົ້າຕົ້ມໝູ ມາໄວ້ໃຫ້ແມ່ເພິ່ນກິນ ເພິ່ນກິນໄດ້. ມັນບໍ່ຫວານ. ແມ່ວ່າຈັກໄປ ແລ້ວກະໄດ້ອັນນີ້ພີ່ນ້ອງ ວ້າວ ແໜມໝູ ເອົາມາໄວ້ປີ້ງ ຫຼືວ່າເອົາມາຜັດໃສ່ວຸ້ນເສັ້ນກະໄດ້ ແໜມໝູ. ເພາະວ່າຊ່ວງນີ້ເປັນຍາມໜ້າເນາະ ສາມີກະຢ້ານແບບນ້ອງຍາກແນວຢູ່ແນວກິນ ກະເລີຍວ່າ ໂອ້ຍ ຫາຊື້ອັນເມືອໄວ້ປີ້ງກິນກັບເຂົ້າກ່ອນວ່າ. ດີເລີຍ. ແລ້ວກະຊິເຮັດອັນນີ້ນຳ ຊື້ໝາກພິກຫຍວກມາ ຊິເຮັດແຈ່ວໝາກພິກຫຍວກໃສ່ປາທູ. ແບບວ່າຊ່ວງລົງນາເນາະ ຖ້າເຮົາມີແຈ່ວໄວ້ໃນຕູ້ ແລ້ວກະແບບອາດຈະຂຶ້ນມາເມື່ອຍໆນະພີ່ນ້ອງ. ຜັດກະແຊບ. ຜັດກະແຊບ. ເຂົາເຈົ້າກິນນະ ເຂົາເຈົ້າຍ່າງໄຟກິນກັບປີ້ງໝູ. ເຫັນເຂົາເຈົ້າ ເຫັນເຂົາເຈົ້າກິນຢູ່ເນາະ. ນ້ຳພິກໜຸ່ມ ນ້ຳພິກໜຸ່ມນີ້ແຫຼະແຊບ. ເຮັດແບບຈີ່ແລ້ວມາລອກແລ້ວກະຕຳນີ້ລະ ເອີ້ນນ້ຳພິກໜຸ່ມ. ແຊບໆ ໝາກເຜັດອັນນີ້. ວ່າປູກ ປະມານນີ້ເລີຍພີ່ນ້ອງເອີຍ. ວ່າຊິຊື້ມາປູກປີນີ້ນະ. ແລ້ວກະເຫັດເຂັມທອງນີ້ ເຫັນນ້ອງໆໄປເທື່ອໃດກະຊື້ ກະເລີຍວ່າ ແມ່ວ່າມັກ ຊື້ມາໄວ້ໃຫ້ແມ່ ໃຫ້ນ້ອງປົ່ນໃຫ້ແມ່ກິນແບບໂຕກຽວເຫັດເຫຼືອງໆນະພີ່ນ້ອງ ເຫັດແບບແຫ້ມ ໆ. ມັກປົ່ນຈ້ຳແຈ່ວ. ແລ້ວກະໄດ້ເຝີ ແມ່ເພິ່ນຢາກກິນຜັດໝີ່ ຂົ້ວໝີ່ ກະເລີຍວ່າ ໂອ້ ຊື້ເມືອໄວ້ ຜັດແຊບ ເຮັດຜັດໃຫ້ແມ່ກິນກ່ອນ ເພາະວ່າລອບນັ້ນນະຜັດວຸ້ນເສັ້ນ ແມ່ເພິ່ນວ່າແມ່ຢາກກິນອັນຜັດກ໋ວຍຕຽວເນາະ ເພິ່ນມັກ ກະເລີຍໄດ້ມາໂລໜຶ່ງພີ່ນ້ອງ ເອົາມາໄວ້ຂົ້ວໝີ່. ແລ້ວກະໄດ້ຂອງເດັດຂອງດີ ອະໄລເນາະ ທີ່ຂາດໄມ່ໄດ້. ໂອ້ຍ ທີ່ນ້ອງສຸກເວົ້າວ່າຢາກໄດ້ອັນຜົງຊູລົດເມັດນ້ອຍໆເດ້ ບາດນີ້ເດີພີ່ນ້ອງ. ໄປລອບກີ້ນີ້ວ່າຊິຊື້ລືມ ເດ້ພີ່ນ້ອງ ໄດ້ມາແລ້ວ. ແຕ່ວ່າຢູ່ລາວເພິ່ນບໍ່ມັກກິນເດ້ ອັນນີ້ນະ ໂຕນ້ອຍໆ. ມັນວ່າມັນບໍ່ນົວ. ເຮົາວ່າມັນນົວເອື້ອນບໍ່? ເຮົາໃສ່ບໍ່ຫຼາຍ. ເອື້ອມໆ ເຮົາໃສ່ບໍ່ຫຼາຍ ແຕ່ວ່າລ້ຽນໆຫັ້ນນະ. ອັນນີ້ນະ ເໝາະເລີຍພີ່ນ້ອງ ຄືຕຳໝາກຫຸ່ງຍາມໄຮ່ຍາມນາ ລົດດີ ໃຫ້ເຂົາເຈົ້າກິນແບບແຊບໆຫັ້ນນະເນາະ. ແມ່ນ. ເມນູໄຫນກໍອະລ່ອຍ. ລົດດີກໍຂາດໄມ່ໄດ້. ເຂົາເຈົ້າຕຳ ເພາະວ່າອະໄລ ເພາະວ່າເວລາເຮົາເຮັດຜັດເຮັດຫຍັງນະພີ່ນ້ອງ. ອັນນີ້ ອັນຈັກບາດ? ອັນນີ້ ບໍ່ເຄີຍຊື້. ຈັກບາດ? 100 ບໍ່? ປະມານນັ້ນແຫຼະ ປະມານ ຖົງ 1 ກິໂລ 100 ນິດໆນີ້ບໍ່? ພໍດີ. ເພາະວ່າບ້ານເຮົານະ ມັນຢູ່ໄກອັນນັ້ນ ອັງເປົາກິນໄໝລູກ? ໄກຮ້ານຄ້າພີ່ນ້ອງ. ເວລາລົດດີເບິດ ອ້າວ ໄປຊື້ຢູ່ໃສເນາະ? ມັນບໍ່ຢາກອອກໄປ. ມັນບໍ່ຢາກອອກໄປພີ່ນ້ອງ ບາງເທື່ອຫັ້ນມໍໄຊມັນບໍ່ເປັນໃຈປານໃດວ່າຊັ້ນຊະ. ໂອ້ ອັນນີ້ນີ້ກຸ້ມຫຼາຍເດືອນເລີຍ. ແມ່ນ ລົດດີ. ອັນນີ້ນີ້ບໍ່ແມ່ນເຮົາໄປໃສ່ອັນແນວອັນກິນຫຼາຍເນາະ ເຮົາໃສ່ປະເພດແບບມັນເໝາະກັບຕຳ. ແມ່ນໆ ແມ່ນ ແນວກິນເຮົາໃສ່ແຕ່ບໍ່ຫຼາຍ. ບໍ່ຫຼາຍ. ແຈ່ວພິກເກືອ ແລ້ວກະວຸ້ນເສັ້ນພີ່ນ້ອງ ເອົາມາໄວ້ຜັດ ຜັດວຸ້ນເສັ້ນ. ສົມພໍເຂົາເຈົ້າຕຳແຊບ ກໍຍ້ອນແປ້ງນົວນີ້. ແມ່ນ ເຂົາເຈົ້າຕຳແຊບ ທີ່ເຮົາໄປກິນຕຳປູປາຮ້າມື້ນັ້ນເນາະ ນົວແຊບ. ແລ້ວກໍໄດ້ອັນນີ້ພີ່ນ້ອງ ໝາກມີ້ ເອົາມາໄວ້ຊຸບ. ໂອ້ ໄປເລາະຕະຫຼາດ ພໍດີເລີຍນະ ເຫັນເພິ່ນຂາຍກໍເລີຍວ່າ ພໍດີມີໃນບໍ່? ມີ. ເອີ ພໍດີ ພໍດີ ພໍດີແຊບ. ເຮັດເອີ ມີໄປເລາະຕະຫຼາດ ເຫັດອັນນະ ເຫັດນ້ຳໝາກ. ເຫັດຄືມີຍາມນີ້ຍັງງົງ. ເອີ ມີ ງາມແທ້. ມີເຫັດຊາຂຽວເນາະ. ມັນເພິ່ນປູກເອົາບໍ່ພີ່ນ້ອງ? ພີ່ນ້ອງ ເຈົ້າສຸກຕັ້ງຊື່ໃຫ້ວ່າເຫັດຊາຂຽວ ແຕ່ມັນຂຽວໆ. ເອີ ມີ ຂຽວຄັກ. ຖາດລະ 100 ບໍ່ຫະ? ຖາດລະ 100 ເຮົາບໍ່ກ້າກິນເດ້ ງູບໍ່ເຄີຍ. ຄືເພິ່ນປູກເອົານີ້ແຫຼະ ມັນ ເອົາ ເຂົາເຈົ້າເອົາມາໜຶ້ງ. ໂຕເຮົາຫາທຳມະຊາດນະ ມັນດອກບໍ່ໄດ້ໃຫຍ່ປານນີ້. ຍັງປູກຫັ້ນແຫຼະ ເພິ່ນວ່າດົງນີ້ເຫັດອອກເດີ ເພິ່ນຂາຍ ຄົນຂາຍແຫຼະ ຄົນຂາຍເພິ່ນວ່າດົງນີ້ເຫັດອອກເດີ ປູກກະແຊບ ຄະແນນວ່າ ຈານລະ 100 ເດີ. ຢ້ານເພິ່ນເອົາອັນ ເອົາຫຍັງ ເອົາເຊື້ອມັນໄປແຜ່ໃສ່ຫັ້ນນະ. ໂອ້ ອັນນີ້ໄດ້ຂອງຝາກມາສຸກພີ່ນ້ອງ. ວ້າວ ພີ່ນ້ອງ ເຂົ້າໂພດອະລ່ອຍ. ສົມພໍຈັ່ງໜັກ ສົມພໍຈັ່ງໜັກ. ຢາກກິນເຂົ້າໂພດ. ນີ້ ຂອງຈັກບາດ? ແຊບພີ່ນ້ອງ ຫວານເດ້. ຖົງລະ 20 ບາດ. ແມ່ນ ເອົາໄປອຸ່ນກ່ອນ ເພາະວ່າເອົາອອກຈາກຕູ້ເຢັນພີ່ນ້ອງ. ເຮົາເອົາໃສ່ຕູ້ເຢັນໄວ້ ບັດເຮົາຢາກກິນ ເຮົາເອົາໄປອຸ່ນໃສ່ໝ້ວຍ ຫຼືວ່າຕົ້ມກໍໄດ້. ເຫັນເອີ ມີເອື້ອຍນາງເພິ່ນຊື້ໄປກິນ ເພິ່ນວ່າແຊບ. ຊື້ຕະຫຼອດເລີຍພີ່ນ້ອງ ກັບເອື້ອຍນາງ ຄັນໄດ້ອອກໄປຢູ່ອັນໂຕລຸງ. ເຮົາໄປຊື້ຢູ່ສະຫວັນ ເຮົາໝາກໃຫຍ່ໆຫັ້ນນະ ອັນ 50 ບາດພຸ້ນເນາະ ຖົງໜຶ່ງເນາະ. ແພງເນາະ. ພັນນີ້ແຫຼະ 60 ບາດ. ອັນພັນນີ້ຫາແຊບໄດ໋ພີ່ນ້ອງ ມັນຊິຫວານ ມັນຊິໜຽວ. 35 ພັນບໍ? ໜຽວແຊບ ແຊບ ອຸ່ນມື້ແລງເນາະ. ແມ່ນ. ເອົາ ຂອງຢູ່ຂອງກິນກະປະມານນີ້ເລີຍພີ່ນ້ອງເອີຍ ແບບຮູ້ສຶກແບບອີ່ມເອມຂະໜາດເລີຍ ຂອງຕ້ອນຂອງຝາກຮອບນີ້. ແຕ່ກະອີ່ຕົນເອີຍ ມີຢູ່ຫິ້ວໜັກພີ່ນ້ອງ. ໜັກອີ່ຫຼີພີ່ນ້ອງເອີຍ. ນານໆມາທີຢາກໃຫ້ນ້ອງໆໄດ້ກິນພີ່ນ້ອງ. ມັນພໍຊື້ ມັນພໍພັງພີ່ນ້ອງເອີຍ. ທາງຝັ່ງໄທ ທາງຝັ່ງໄທນະ ຈັກຊິວ່າແນວໃດເນາະພີ່ນ້ອງ ຄື ຢາກຖືກເລກແຫຼະ ມີລົດເດ້ ໄປຮັບເອົາໝີມາຊື້ ຊ່ຳຊິຊື້. ແມ່ນໆ ເຮັດຊື້ເຄື່ອງສັງຄະທານ. ຢາກມີລົດເດ້ພີ່ນ້ອງເອີຍ ແລ້ວກະຂັບລົດມາຮອດພີ້ເອງເນາະ. ເນາະ ເອີ ມີ ມີຮອດວຸ້ນເສັ້ນເກົາຫຼີ ອັນນີ້ເຮັດຫຍັງ? ແມ່ນ ວ່າຊິເອົາມາຈຸ່ມກໍໄດ້ລະ ໃຫ້ເຈົ້າຈຸ່ມໃສ່ປາ. ໂອເຄ ຈຸ່ມເມືອງໂຂງກໍໄດ້. ຈຸ່ມປາ. ແລ້ວກະວຸ້ນເສັ້ນອັນໂຕນັ້ນເອື້ອຍຢູ່ໃສວະ? ຖືກເລກເດ້ເນາະ ຊື້ລົດຖີບໄປໄທນະພີ່ນ້ອງ. ໂອ້ ລືມເອົາມາ ຊື້ຂອງມາ ເສັ້ນຖົງແດງ. ຄວາມຫວັງດຽວ ຄວາມຫວັງດຽວຖືກຫວຍລາງວັນທີ 1. ຂະໜົມອັນນີ້ ຂະໜົມອັນ ຂະໜົມອັນຫຍັງກໍ ຂະໜົມລັງຜຶ້ງ. ເອື້ອຍຊື້ມາໃນງານ ກິນຍັງບໍ່ເບິດເລີຍ. ເອີ ໝີເຮົາຍັງບໍ່ໄດ້ກິນເລີຍ. ແຊບໆ ພີ່ນ້ອງເອີຍ ຈື່ເດີ. ບໍ່ແມ່ນລັງຜຶ້ງ ຂະໜົມລາ. ຈື່ເດີພີ່ນ້ອງ ອັນປີໜ້າເຂົາມາຊື້ໂລດ. ເອົາບໍ່? ແຊບ ກິນຫອມ ແຊບ ຫອມຄືບັກຂາມເລີຍ. ຊື້ບໍ່ໄດ້ ບໍ່ໄດ້ກິນ ຍັງບໍ່ເຄີຍກິນ. ເອົາມາອຸ່ນ ຕອນນີ້ເດ້ ບໍ່ຕ້ອງອຸ່ນ ເອົາອອກມາລະເຈົ້າປະ ແຊບປານນັ້ນພຸ້ນບໍ? ແມ່ນ ເອົາອອກມາໃໝ່ໆ ມັນຊິກອບເດ້ ແຕ່ເຈົ້າລໍໃຫ້ມັນອັນເບິດອາເຢັນກ່ອນ ມັນຊິອອກຄືເກົ່າ. ມີແຕ່ແມ່ຄ້າເພິ່ນໃຫ້ຊິມມື້ນັ້ນຢູ່ໃນຮ້ານຫັ້ນແຫຼະ ຂະໜົມລາ. ພີ່ນ້ອງ ສາມີວ່າ ໂອ້ຍ ມອງຂ້າມຕະຫຼອດ ເລາະງານບໍ່ຈັກປີ ບໍ່ເຄີຍຊື້. ບັດພໍຊິມແລ້ວມັນຫອມຄືມະຂາມເລີຍ. ຫອມຄືນ້ຳເຜິ້ງ ມະຂາມນ້ຳເຜິ້ງ. ພີ່ນ້ອງ ກິນເຂົ້າໄປແລກໆ ຄືແບບມັນຄືຊິບໍ່ແຊບ ບັດກິນແລ້ວມັນລະລາຍ ພໍເຮົາຊິກືນແລ້ວມັນຫອມ ມັນແບບຫວານໆ ແບບຫວານນ້ອຍຫັ້ນນະ. ມັນບໍ່ຫວານຫຼາຍ. ກິນມື້ລະໜ້ອຍ ສາມີນະພີ່ນ້ອງ. ຂອງຄົນໃຕ້ເດີພີ່ນ້ອງ. ແຊບ ເອີ ມີຂອງຄົນພາກໃຕ້ ບໍ່ໄດ້ກິນງ່າຍໆເດ້ ມີແຕ່ມາຂາຍໃນງານໄດ໋. ແມ່ນ ບໍ່ມີຂາຍບ້ານເຮົາ. ເອົາ ຮອບໜ້າຕອນໃດຊະ? ພີ່ນ້ອງຊື້ ຊື້ຕອນນັ້ນໄປກັບນ້ອງສຸກ ວັນລະ ຈັກບາດ? 50 ບາດ. 50. ແຊບ ເນາະ ພໍມາຊິມແລ້ວ ເຮົາຄືບໍ່ຊື້ຈັກເທື່ອ. ເຫັນບໍ່ທີ່ວ່າຂ່າວອັນມາວ່າທະຫານ ເພິ່ນກຳລັງຢືນກິນແລ້ວເຂົາວ່າ ທຳໄມປ່ອຍໃຫ້ຮົ້ວຂອງຊາດກິນຜ້າຂີ້ລິ້ວ ຂີ້ລິ້ວ. ອັນນີ້ບໍ່? ອັນນີ້ແຫຼະ ວ່າຊິເອົາມາຖ່າຍຮູບພີ່ນ້ອງ ອັນນັ້ນຫາລືມ. ແລ້ວມັນເປັນແບບນີ້ ແຜ່ນດຽວແບບນີ້. ວິທີທຳເພິ່ນນະເຫັນຢູ່ໄດ໋ ເພິ່ນເຮັດໃສ່ໝໍ້ຄ້າງນະ. ເນາະ. ແຊບພີ່ນ້ອງ ແຊບ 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 ມັນບໍ່ຫວານ. ມັນຫອມນ້ອຍ ແລ້ວກໍຫວານພໍດີກິນເລີຍ. ຫອມ ຫອມມະຂາມ ຄວາມຄິດເອື້ອຍນະ ຫອມຄືມະຂາມ ເໝືອນນ້ຳຜຶ້ງນີ້ນະ. ຄ້າຍໆ ກິນນ້ຳຜຶ້ງ ແຊບ. ເອົາເອງບໍ່ກິນ. ຂອງຕົວເອງບໍ່ກິນ. ແຊບພີ່ນ້ອງ. ຂອງເພື່ອນລະອະລ່ອຍ ເອົາອອກຈາກຕູ້ມັນຊິກອບ ມັນຊິໝຸ່ນໄດ໋. ໄປລອງແລ້ວ ລອງເອົາອອກມາປະໄວ້ ປະໄວ້ໃຫ້ມັນເຊົາເຢັນກ່ອນ ແລ້ວມັນຊິກັບຄືນສູ່ສະພາບເດີມ ມັນຊິເປັນ ບໍ່ວ່າ ແມ່ນ ເຮີ້ຍ ແລ້ວ ດຽວໄປຍັງວ່າ ດຽວໄປອຸ່ນ ມັນຄືກອບເນາະ. ເວລາເອົາອອກຈາກຕູ້ອັນດົນໆ ແລ້ວມັນຊິກັບສະພາບເດີມ. ໂອ້ ພີ່ນ້ອງ ອັດສະຈັນເນາະ ວ່າຂະໜົມອັນນີ້ ໄປຮອບນີ້ຢ້ານເອົາຂະໜົມອັນນີ້ລະໄປ ອອກມາ ເອົາ ມັນແຊບອີ່ຫຼີ ສາວທຸກມອງຂ້າມຕະຫຼອດເດ້ນີ້. ສາມີກໍມອງຂ້າມຕະຫຼອດ ກໍເລີຍວ່າ ຄັນບໍ່ເຫັນນັ້ນທະຫານຈັບຢູ່ໃນໂຊຊຽວ ຄືຊິບໍ່ຢາກຊິມ. ເຫັນເພິ່ນຈັບໃນໂຊຊຽວກໍເລີຍຊື້. ໄດ້ຊິມແລ້ວ. ສົມພໍເພິ່ນຈະເອົາໄປກິນ ມັນແຊບແນວນີ້ເອງ. ແຊບ ບຸນເທດສະການເດືອນ 10 ຍາຍເພິ່ນເວົ້ານີ້ນະ ນີ້ ທີ່ທະຫານເພິ່ນກິນ. ແມ່ນ. ເທດສະການກິນຂະໜົມລາ. ແມ່ນ. ຂະໜົມລາ ພາກໃຕ້. ພີ່ນ້ອງ ໃຄຮູ້ ທຳໄມເຖິງຮຽກຂະໜົມລາ? ແຊບເດ້. ນີ້ ກິນແລ້ວຢຸດບໍ່ໄດ້. ມີເທດສະການ ຊື້ມາໄວ້ກິນຫຼິ້ນ. ຈະຄືບ້ານເຮົາເລີຍ ມີຮູບປັ້ນເປດ ຮູບປັ້ນອັນລະນຶກເຖິງອັນຄວາມດີຄວາມຊົ່ວຫັ້ນນະ. ຖ້າໃຄທຳຊົ່ວກໍຈະເປັນເປດ. ຄ້າຍໆ ບຸນເຂົ້າສາກບ້ານເຮົາ. ແມ່ນ ບຸນອັນນັ້ນແຫຼະ ບຸນສາກອັນນັ້ນແຫຼະ. ເພິ່ນວ່າບຸນສາກ ເບິດຍ້ອນບາດ ນີ້ ບຸນສາກເດືອນ 10 ເນາະພີ່ນ້ອງ. ແຊບໆ ພີ່ນ້ອງ. ແຊບ. ນ້ອງກໍຊິຢາກຊິມແຫຼະເນາະ ມັນຈະມີຂາຍຢູ່ຮ້ານ ຢູ່ງານໂອທັອບພີ່ນ້ອງ. ເທດສະການ ໜ້າຈະມີຫຼາຍຢູ່ດອກພີ່ນ້ອງ ເພິ່ນໜ້າຈະໄປລົງງານຕະຫຼອດ. ແມ່ນ. ໂອ້ ຢູ່ໄທເພິ່ນແຮ່ງຮູ້ ວ່າມີງານ. ຢູ່ໄທເພິ່ນແຮ່ງ ຄົນຢູ່ຄົນກິນຫຼາຍເນາະ. ເຮົາລະບໍ່ຮູ້ຫາ. ບ້ານເຮົານະພີ່ນ້ອງເອີຍ ມັນຢູ່ໄກເມືອງ ຂອງຢູ່ຂອງກິນກໍຍາກ ຂອງນ້ອງອະ ນານໆ ຈະໄດ້ເຂົ້າໃນເມືອງ ກໍກິນອາຫານຕາມທຳມະຊາດນີ້ແຫຼະ. ແມ່ນ. ຄັນໄປຕະຫຼາດນັດກໍອາທິດລະເທື່ອພີ່ນ້ອງເອີຍ ຕະຫຼາດນັດແກ້ງເຫັດນະ. ຖ້າສາມີໄດ້ມາກໍສຸດກຳລັງເນາະ ຖ້າສາມີອັນມີເງິນກໍຢາກຊື້ຂອງຢູ່ຂອງກິນພີ່ນ້ອງ ຢາກເອົາມາ ສາມີກໍຢາກຖືກເລກຢູ່. ຊື້ທຸກງວດກໍບໍ່ຖືກເນາະ ເພາະວ່າດວງມັນບໍ່ມີ. ໄປງວດນີ້ເຮົາຊິພາໄປຂໍພອນ ໄປບ່ອນນີ້ຫາ. ໄປມີຊື້ 68 ອອກ 61 ເລີຍສອງໂຕ ຊື້ເລກໄກ່. ເພິ່ນໃຫ້ໂຊກໄດ້ໄປບ່ອນນີ້ນະ. ບໍ່ ໂອ້ຍເນາະ. ລອງໄປເບິ່ງເນາະ. ເອົາ ຊິເອົາເປັນບໍ່ ວ່າເພິ່ນໃຫ້ ເພິ່ນໃຫ້ຕົງໆ. ຕົງອີ່ຫຼີໄດ໋ເພິ່ນໃຫ້ຫາ ເພາະວ່າອັນເອື້ອຍໃນບ້ານຍັງໄປຍັງຖືກເປັນແສນສອງແສນບາດນະພີ່ນ້ອງ ໄດ້ຮອດສອງຕົວ ສາມຕົວຕົງ. ແກ້ບະຕະຫຼອດ. ແກ້ບະໄຂ່. ຄັນໄດ້ຕ້ອງໄປແກ້ບະ. ເພິ່ນບະໄຂ່ ຈຶ່ງໃຈເພິ່ນເວົ້າວ່າ ຖ້າເພິ່ນຖືກລາງວັນແລ້ວເພິ່ນຊິມາແກ້ບະໄຂ່ຈັກໜ່ວຍຈັກໜ່ວຍ ເພິ່ນກໍເວົ້າແລ້ວ ເວົ້າໄປແລ້ວ. ໃຫ້ເຮົາບະໄວ້ເນາະ. ໄປທີ່ນີ້ລືມບະເນາະ. ເຂົາທຸກວ່າຊິໄປເຮັດຮັບໂຊກພີ່ນ້ອງເອີຍ ວັນຈັນ ໄປແລ້ວລະ ຕອນເຊົ້າ. ເຮັງນຳເພິ່ນແດ່ຈັກເທື່ອນີ້ ຊື້ແຕ່ລະງວດກະເນາະ ຫວັງແຕ່ລາງວັນກະຍັງບໍ່ໄດ້. ຄັນເຮົາບໍ່ມັກຊື້ເລກກະບໍ່ຖືກອີກເດ້. ເພາະມັນຫຼາຍລາງວັນເນາະ ມີຄືບໍ່ໂປ້ໃຫ້ແດ່ ພີ່ນ້ອງ ຫຼາຍລາງວັນແຮງ. ເອີຍ ນາງເວົ້າໃຫ້ຟັງ ໝູ່ລາວຢູ່ທ່າແຂກນີ້ແຫຼະ ອັນຄົນອື່ນພຸ້ນດອກ ໂທໄປຈອງເລກ ໂທໄປຈອງລອດຕະລີນີ້ແຫຼະ. ຈອງນຳໃຜ? ຈອງໄວ້ ບໍ່ ຈອງໄວ້ນຳ ອັນ ເຂົາເລົ່າໃຫ້ຟັງ ຈອງໄວ້ນຳຄົນຂາຍລອດຕະລີ. ເຫຼືອໃບດຽວສຸດທ້າຍເຂົາກໍຈົ່ງມາໃຫ້ຄົນຈອງນະ. ມາແລ້ວແຫຼະ ຈອງແລ້ວບໍ່ເອົາ. ຈອງແລ້ວບໍ່ເອົາ. ອ້າວ ຈອງແລ້ວບໍ່ເອົາພີ່ນ້ອງ. ບັດນີ້ໝູ່ເອື້ອຍນາງລະເວົ້າວ່າ ເອີ ຄັນອັນເຂົາເຈົ້າບໍ່ເອົາແລ້ວເອົາມາພີ້ວ່າ ລາວຊື້ຕໍ່ 80 ພັນ ແຜ່ນໃບໜຶ່ງນະ. ຊື້ປຸບ ພໍອັນປະກາດເລກອອກ ຖືກລາງວັນທີຫຍັງນີ້ແຫຼະ ໄດ້ 40,000. ອ້າວ ພີ່ນ້ອງ ປ້າ ພີ່ນ້ອງເອີຍ ໂຊກເນາະ ນັ້ນແຫຼະ ຫຼຸດຈອງນະພີ່ນ້ອງ. ບາງເທື່ອ ເລກຫຼຸດຈອງເປັນໂຊກເລີຍພີ່ນ້ອງ. ປ້າ ບັດນີ້ອັນຜູ້ທີ່ເພິ່ນຈອງເພິ່ນກໍເສຍດາຍແລ້ວ ບັດນີ້ເພິ່ນວ່າ ໂອ້ຍເນາະ ວ່າບຸນມີແຕ່ກຳບັງ. ແມ່ນ ວ່າຊັ້ນ ນັ້ນແຫຼະ ໂອ້ຍ ພໍຢາກໃຫ້ຢູ່ດອກເນາະ. ແມ່ນ. 40,000 ພໍດີເລີຍ ລາວອັນຂ້າມມາຂຶ້ນເງິນຢູ່ໄທເດ້ ມື້ຊືນນີ້ ມາແວ່ເອື້ອຍນາງ. ລົມກັນໄປລົມກັນມາ ຈັກໜ້ອຍສາວສຸກກິນຂະໜົມອັນນີ້ໝົດ ບໍ່ຮູ້ເມືອແລ້ວ. ທາງນີ້ໝາກຊິເບິດເລີຍ. ລອງກ່ອນ ລອງກ່ອນ ເບິດ. ພີ່ນ້ອງ ລອງກອງໂລໜຶ່ງ ຫຼຽວໄປຊິເບິດລະ. ລົງເນາະ ແຕ່ໂຕກຽວກິນມາລອງກອງ. ປະມານນີ້ເລີຍພີ່ນ້ອງເອີຍ ຄລິບນີ້ເນາະ. ສາມີກໍມາກໍເພື່ອທີ່ຈະມາສະສາງວຽກບ້ານນັ້ນແຫຼະພີ່ນ້ອງ. ດີໃຈຫຼາຍພີ່ນ້ອງເອີຍ ມີມາມື້ນີ້ ໄດ້ກິນແນວແຊບອີກ. ບໍ່ແມ່ນລໍມາກ່ຽວເຂົ້າອີກລະບໍ່ ຮອບນີ້? ເອີຍ ມີເອີຍ ຈິລໍໄຂ່ເດີ ມາເດີ. ມາກໍໄດ້ກິນອີ່ຫຼີ. ມາກໍໄດ້ກິນອີ່ຫຼີພີ່ນ້ອງ. ເອົາ ປະມານນີ້ເລີຍພີ່ນ້ອງເອີຍເນາະ. ຄລິບນີ້ກໍຍາວແລ້ວພີ່ນ້ອງ ຄລິບນີ້ກໍແບບ ອີ່ມອົກອີ່ມໃຈເນາະ ມາຫາຄອບຄົວ ກະມາເທື່ອໃດກະມີຄວາມສຸກຕະຫຼອດເລີຍພີ່ນ້ອງ. ສຳລັບຄລິບນີ້ກໍຝາກພີ່ນ້ອງເປັນກຳລັງໃຈໃຫ້ຄືເກົ່າເດີພີ່ນ້ອງ. ສຳລັບຄລິບນີ້ເຮົາຂໍຕົວລາໄປກ່ອນພີ່ນ້ອງ. ສະບາຍດີ. ສະບາຍດີ. ບາຍບາຍ.